မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶႃႈႁဝ်း ၸၢႆးပဝ်ႇလႅင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေဢဝ်လွင်ႈဢၼ်ၽြႃးပဵၼ်ၸဝ်ႈ မႃးလူင်းမႃးသႃႇသွၼ်ပႃႇရမီႇၼႆႉၶႃႈၼေႃႈ။ ဢဝ်လွင်ႈတၢင်းဢၼ်ၼႆႉသေ မႃးလဝ်ႈမႅင်ႇပၼ်ၵၼ်ထွမ်ႇၼႆႉၶႃႈၼေႃႈ။ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆၵေႃႈ ၵေႃႈတူၺ်းၸွမ်းၵၼ်လႆႈၶႃႈၼေႃႈ ၵူႈၵေႃႉၶႃႈၼေႃႈ။ မီးမိူဝ်ႈၼၼ်ႉၶႃႈဝႃႈ ၽြႃးပဵၼ်ၸဝ်ႈလူင်းမႃးသေ သမ်ႉမႃးသၢင်ႈပႃႇရမီႇၶႃႈဝႃႈ။ လူင်းမႃးယဝ်ႉၵေႃႈ မႃးၵိူတ်ႇပဵၼ်ၵူၼ်းၶႃႈဝႃႈ။ ၵိူတ်ႇပဵၼ်ၵူၼ်း ၽိူဝ်ႇၵေႃႈယႂ်ႇမႃးယဝ်ႉ သမ်ႉၶႂ်ႈဢွၵ်ႇႁႃတၢင်းပူၼ်ႉလွတ်ႈလႆႈ သမ်ႇသရႃႇလူင်ၼႆႉၼႆၶႃႈဝႃႈ။ ဢေႃႈ ၵႂႃႇယဝ်ႉၼႆၵေႃႈ မႃး ၵႂႃႇႁဵတ်းပဵၼ်လိုဝ်ႈလႃႈသေးၶႃႈဝႃႈၼေႃႈ။ ၵႂႃႇႁဵတ်းပဵၼ်လႃႈသေးယဝ်ႉၼႆၵေႃႈ လႆႈၵႂႃႇၼင်ႈၵျၢင်ႉၵမ်တြႃး လၢႆပီ လၢႆပီၼႆၶႃႈၼေႃႈ။ ၽိူဝ်ႇၵႂႃႇၼင်ႈၵျၢင်ႉၵမ်တြႃးယဝ်ႉၼႆဝႃႈ မီးဝၼ်းၼိုင်ႈသမ်ႉ ၼႆဝႃႈ ထႅင်ႈ ၵဝ်ၶႃႈၼႆႉ တေလႆႈမႃးသႃႇသူမ်ပႃႇရမီႇထႅင်ႈၸၢတ်ႈၼိုင်ႈၵူၺ်းယဝ်ႉၼႆဝႃႈ။ ပႃႇရမီႇတေတဵမ်ယဝ်ႉၼႆဝႃႈ တေၶူပ်းတင်း 10 ထတ်းၼႃႇၶႃႈ 10 ထတ်း ပႃႇရမီႇတေၶူပ်းယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ လူဝ်ႇလႆႈသိုဝ်ႈပိုၼ်ႉထၢၼ်ဝႆႉ ၼႆၼႆဝႃႈ။ ၵမ်းၼႆႉၵေႃႈ ၽိူဝ်ႇၵမ်းၼႆႉ ၶဝ်ႈလႆႈ ၸဝ်ႈၵေႃႈၶဝ်ႈလႆႈ သၢၼ် ၼိုင်ႈ သွင် သၢမ် သီႇ ၼႆၶႃႈၼေႃႈ။ သၢၼ် ၶဝ်ႈလႆႈမီးထိုင်သၢၼ်ထီႉသီႇ ၼႆၶႃႈၼေႃႈ။ ၵမ်းၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ ၼႆဝႃႈ လူဝ်ႇလႆႈပူပိုၼ်ႉထၢၼ်ဝႆႉ ၼႆၼႆဝႃႈ။ ပေႃးဢမ်ႇမႃးသိုဝ်ႈပိုၼ်ႉထၢၼ်ဝႆႉၼႆ တႃႇတေမႃးလူင်းမႃး တြတ်ႉသရူႉၼႆႉ တႃႇတေမႃးႁူႉႁၼ်ၸႅင်ႈတြႃးယဝ်ႉ ႁႂ်ႈပိူၼ်ႈယၢင်ႈၸွမ်းၼၼ်ႉ ဢမ်ႇမီးၵူၼ်းၼႆၶႃႈၼေႃႈ။ ယဝ်ႉၵေႃႈလႆႈမႃးသိုဝ်ႈပိုၼ်ႉထၢၼ်ဝႆႉၼႆၶႃႈၼေႃႈ။ ၵမ်းၼႆႉၵေႃႈမႃး ယဝ်ႉၼႆၵေႃႈမႃးႁႃၸႅတ်ႈတူၺ်းၶႃႈဝႃႈၼႃႇ၊ ၸႅတ်ႈတူၺ်းၵူၼ်းဢၼ်တေမႃးသိုဝ်ႈပိုၼ်ႉထၢၼ်ၼၼ်ႉၼႆၶႃႈၼေႃႈ။ မႃးယဝ်ႉၼႆၵေႃႈ မႃးႁွင်ႉၵူၼ်းမႃးၵျၢင်ႉၵမ်တြႃးၸွမ်းၶႃႈဝႃႈၼေႃႈ။ မႃးၵျၢင်ႉၵမ်တြႃးၸွမ်း မီးၵူၼ်းတင်းၼမ်တင်းလၢႆ မီးၸေႇတၼႃႇယုမ်ႇယမ်ၼိူဝ်ၽြႃးတြႃးသင်ႇၶႃႇၼၼ်ႉၶႃႈၼေႃႈ။ ယဝ်ႉၵေႃႈ မႃးမီးၵူၼ်းမႃးၼင်ႈၵျၢင်ႉၵမ်တြႃးဝႃႈ မိူဝ်ႈပၢၼ်ၼၼ်ႉ မီးပဵၼ်ႁူဝ်ၵႃႈလၢႆပၢၵ်ႇၼႆၶႃႈၼေႃႈ။ တႄႇဝႃႈ ဢၼ်ၶႃႈဢဝ်ၶႅပ်းႁၢင်ႈမႃးၼႄၼႆၶႃႈၼေႃႈ ပဵၼ်ၶႅပ်းႁၢင်ႈဢၼ်ၶႃႈလူတ်ႇမႃးၵူၺ်းၼႆၶႃႈၼေႃႈ။ ဢၼ်ၼႆႉ ဢဝ်မႃးပျႃးၼႄပၼ်ၵၼ်ၼႆၶႃႈၼေႃႈ။ ယုၵ်ႉၼၼ်ႉၵေႃႈ မီးၵူၼ်းၶိုၼ်ႈၵႂႃႇမိူင်းၽီတင်းၼမ်တင်းလၢႆၶႃႈၼေႃႈ။ ၶိုၼ်ႈၵႂႃႇယူႇသၼ်တုသိတ်ႇၶႃႈဝႃႈၼေႃႈ။ ဝၢႆးသေသဵင်ႈၵၢမ်ႇသုတ်းမုၼ်ယဝ်ႉၵေႃႈ လႆႈၵႂႃႇယူႇသၼ်တုသိတ်ႇ ၵွၼ်ႇတႃႇတေမႃးၵိူတ်ႇမႃးပဵၼ် ဢၼ်ၼႆႉၶႃႈၼေႃႈ ထၢဝ်ႉဝေႇသၼ်လွႆၼႆႉၶႃႈၼေႃႈ။ ၶႃႈမီးလၢႆႉသူတ်းၶၢဝ်းယၢမ်း 10 မူင်း တေႃႇထိုင် 11 မူင်းၶိုင်ႈၼႆၶႃႈၼေႃႈ။ ပေႃးသူၸဝ်ႈႁၼ်ႁုပ်ႈၽၢပ်ႈၶႃႈ ပဵၼ်ဝူင်းပဵၼ်ဝူင်း ၶႂ်ႈတဵၵ်းၶဝ်ႈမႃးတူၺ်းလႆႈၶႃႈ။ ၶႃႈလၢႆႉသူတ်းတၢင်းတိၵ်ႉတွၵ်ႉၼႆၶႃႈၼေႃႈ။ ၽၢၵ်ႇတိတ်းတၢမ်းၶႃႈၽွင်ႈၶႃႈၼေႃႈ ၵူႈၵေႃႉၶႃႈၼေႃႈ။ ၽၢၵ်ႇတိတ်းတၢမ်းတၢင်းၾဵတ်ႉပုၵ်ႉ ယဝ်ႉၵေႃႈ ယူႇထုပ်ႉ ယဝ်ႉၵေႃႈ တိၵ်ႉတွၵ်ႉၼႆၶႃႈၼေႃႈ။ တိၵ်ႉတွၵ်ႉၶႃႈၵေႃႈ ၸိုဝ်ႈႁွင်ႉ ၸၢႆးပဝ်ႇလႅင်းၼႆၶႃႈၼေႃႈ။ မီးလိၵ်ႈတႆးလႄႈလိၵ်ႈထႆးၼႆၶႃႈၼေႃႈ။ တၢင်းၾဵတ်ႉပုၵ်ႉၶႃႈၵေႃႈ ပဵၼ်လိၵ်ႈတႆးၼႆၶႃႈၼေႃႈ။ တၢင်းယူႇထုပ်ႉၶႃႈသမ်ႉ ပဵၼ်ဝႆႉၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ၸိုဝ်ႈႁွင်ႉ ၸၢႆးပဝ်ႇလႅင်းၵူၺ်းၶႃႈၼေႃႈ။ သႂ်ႇပရူဝ်ႇၾၢႆႇသီလမ် ပရူဝ်ႇၾၢႆႇသီလမ်လမ်ၶႃႈၼေႃႈ။ သိူဝ်ႈသီလမ်လမ်ၶႃႈၼေႃႈ။